ཡ་ཇུ་ལེ་ཀ་ས། ཏེ་ནེ་ཡང་དེ་རིང་མདང་ང་ཏང་འཕྲོས་ཐུགས་ཏེ། ཏེ་ནེ་བར་དོའི་ང་ཏང་ད་མདང་བར་དོ་ཞུ་ཁན་བོ་ཅིན་ཏེ་སྐོར་བོ་ཙ་པིག་ཞིག་ཞུས་པིན། ཨ་ལེ་བར་དང་དོ་ཞུ་ཁན་བོ། ད་ཏེའི་སྟིང་ནེ་ཏེ་ནེ་ང་ཏང་དེ་རིང་ཏེ་ནེ་བར་དོའི་ཏེ་ནེ་གོ་དོན་གོ་བ་དོན་དག་དང་ཏེ་ནེ་ང་ཏང་དབྱེ་བ་ཙོགས་པོ། ད་ཀ་ཟུག་ཞུ་མདང་ཏེ་ནེ་ང་ཏང་བར་དོའི་གོ་དོན་ཙོགས་པོ་ཞུས་ཏེ། གོ་དོན་ཟེར་ན་ད་ང་ཏང་གོ་བ་དང་དོན་དག་ཙོགས་པོ་ཞུས། ད་དེ་རིང་ཏེ་ནེ་དབྱེ་བ་ཙོགས་པོ་ཙ་པིག་ཞིག་ཞུས་ན། འོ་ད་ཏེ་ནེ་མདང་ང་ཏང་ལྟོས་ཞུས། སྐྱེ་བའི་མཐའ་དང་ཏེ་ནེ་ང་ཏང་གནས་པའི་མཐའ། འོ་ད་ང་ཏང་ཅི་ཞུ་ཆོག་མི་ཞིག་ང་ཏང་སྐྱེ་ཆོག་པ་ཧ་ལ་ལེ། སྐྱེས་ཏེ་སྟིང་ནེ་ཏེ་ནེ་ང་ཏང་ལུས་ཆོག་པ་ད། ནམ་ཞིག་ཚུགས་པ་གནས་པའི་མཐའ་ཟེར་ཏེ་ང་ཏང་ལུས་སྐྱེས་སྐྱེ་བ་བླངས་པ་ནེ་ཏེ་ནེ་ཏེ་བོ་ན་གནས་པ། འོ་ཏེ་གཉིས་ཀའི་ཏེ་ནེ་ང་ཏང་མཐའི་ན་ཏེ་ནེ་ང་ཏང་མཐའ་ཟེར་ན་ཐ་མ་བོའི་ཀ། ཨ་ནི་སྐྱེ་བའི་མཐའ་བོ་སྐྱེ་ཚར་ཨིན་ནི་ཏེ་ནེ་གནས་པའི་མཐའ་བོ་ང་ཏང་ད་འདུག་ཆོག་པ་ལེ། ང་ཏང་འཁོར་བའི་ནང་འདུག་ཆོག་པ་ཧ་ལ་ཡ་དཀར་བའི་ནང་ང་ཏང་འཛམ་བུ་གླིང་ཀ་འདུག་ཆོག་པ། འོ་ཏེ་གཉིས་ཀྱི་བར་མཚམས་ལ་ཏེ་ནེ་ང་ཏང་གནས་ཤེས་པོ་ང་ཏང་ཡ་འདུག་ཅེས་པོ་ནི་ཏེ་ནེ་ང་ཏང་ཚང་མ་ལ་ཡོད་དེ་ནོག། འོ་ད་ཏེ་བོ་ཏེ་ནེ་ང་ཏང་རང་བཞིན་སྐྱེ་གནས་ཀྱི་བར་དོ་ཞུས་ཏེ་ཏེ་ཟུག་ཞིག་ཞུས་ཀྱག་ཧ་ལ་ལེ། སྐྱོད་པ། ཏེ་ན་ཙོགས་ལ་ཏེ་ནེ་ང་ཏང་ན་བ་ཟེར་ཏེ་ད་ང་ཏང་ན་བ་དང་འཆི་བའི་མཐའ་ད་ཟུར་མོ་ཡོང་ཆོག་པ་ང་ཏང་ལེ། ཏེ་ནེ་ཟུར་མོ་ཡོངས་ཏེ་སྟིང་ནེ་ང་ཏང་ད་ཟུར་མོ་མ་ཚབས་ཆེན་མོ་ཞིག་མ་ཧྲན་ཏེ་ཞིག་ཧ་ལ་ལེ། དང་ཏེ་ནེ་ད་ཏེ་ཀ་ནེ་ཏེ་ནེ་ཟུར་མོ་ཡོངས་ཏེ་སྟིང་ནེ་ཏེ་ནེ་ང་ཏང་གྲོངས་སང་གྲོངས་ས་ནོག་པ། ཤི་ཡང་ཤི་ཡ་ནོག་པ། འོ་ད་འོ་ཏེ་གཉིས་ཀའི་མཐའ་བོ་ང་ལ་ལེ། འོ་ཏེ་གཉིས་ཀའི་གཉིས་སི་ཏེ་ནེ་བར་རེ་མཚམས་པོ་ལ་ང་ཏང་ལུས་སེད་ན་ད་ཏེ་གུན་ལ་ཏེ་ནེ་འཆི་ཁ་སྡུག་བསྔལ་གྱི་བར་དོ་ཟེར་ཀྱག། ཅི་ཟེར་ན་ང་ཏང་ངི་ན་བ་བོ་སྡུག་བསྔལ་ཞིག་ཨིན་ནོག་ལེ། ཟུར་མོ་ཅེས་པོ་ང་ཏང་སྡུག་བསྔལ་ཞིག་ཨིན་ནོག་ལེ། ཏེའི་སྟིང་ནེ་ཏེ་ནེ་ང་ཏང་དག་ས་ཤི་བ་ཟེར་ར་ཅིག་ནང་ད་མི་ཏེ་ནེ་ང་ཏང་སུ་ཀ་ཟུག་ཞིག་ཨིན་ནང་ཏེ་ནེ་ང་ཏང་ཤི་ཅེས་ལ་མ་ནེ་མི་འཇིགས་ཁན་ཅིག་མ་ནེ་མེད་ཀྱག། འཇིགས་ས་ཅིག་ན་ཏེ་ནེ་ཏེ་ཟ་ནེ་ཏེ་ནེ་ང་ཏང་སྡུག་བསྔལ་འོ་ད་ཤི་བའི་སྡུག་བསྔལ་ཞིག་ང་ཏང་བདེན་པའི་ང་ཏང་བསམ་མང་བསམ་མེད་ཀྱག། ཁ་ཅིག་ག་ཏེ་སྡུག་བསྔལ་བོ་ང་ཏང་མང་ཆེ་བ་ཏེ་ནེ་ཏེ་ཤི་བའི་སྡུག་བསྔལ་ཟེར་ཁན་བོ་བདེན་པའི་ཚང་མ་ལ་ད་མ་ནེ་དྲན་ནེ་ནོག་པ་ལེ། ཤི་ཟ་ནེ་ཙམ་ཞིག་སྡུག་བསྔལ་ཨིན་ད་ཀ་ཟུག་ག་ཤི་ཨིན་ཧའི་བསམ་ཁན་དང་ཏེ་ནེ་ཟུར་མོ་ཅེས་པོ་ད་ང་ཏང་དག་ས་ཡི་གེ་ཉམས་སུ་མྱོང་སྟེ་ནོག་པ། འོ་ཏེ་གཉིས་ཀའི་བར་ལ་གནས་ཁན་བོ་ཀ་འཆི་བའི་མཐའ་ང་ན་བའི་མཐའ་དང་འཆི་བའི་མཐའ་ཟེར་ཏེ་ཧ་ལ་ཟུར་མོ་དང་ཏེ་ནེ་གྲོངས་ཤེས་སི་མཐའ་གཉིས་སི་བར་མཚམས་ལ་གནས་ཁན་བོ་ཏེ་ནེ་ང་ཏང་འཆི་ཁ་སྡུག་བསྔལ་གྱི་བར་དོ་ཞུས་ཀྱག་ཧ་ལེ། ཏེ་ན་ཙོགས་ལ་ཏེ་ནེ་ད་ཡང་ཅིག་ཅིག་ཡོད་ཀྱག་ལེ། ཆོས་ཉིད་འོད་གསལ་གྱི་བར་དོ། ཧ་ལ་ལེ། ཆོས་ཉིད་འོད་གསལ་གྱི་བར་དོ་ཞུ་ཁན་བོ་ད་འི་ཚང་མ་ང་ཏང་བར་དོའི་དབྱེ་བ་ཙོགས་པོ་དག་ས་ང་ཏང་ཙ་པིག་ཞིག་རྒྱས་ས་རིག་ཅོས་ཏེ་ཞུ་ཨིན། ཧ་ལ་ཆོས་ཉིད་འོད་གསལ་གྱི་བར་དོ་དང་ཏེ་ནེ་སྲིད་པ་ལས་ཀྱི་བར་དོ། ཏེ་ནེ་མ་ཤར་བའི་མཐའ་གཉིས་སི་བར་མཚམས་མ་ཧ་ལ་ལེ། གནས་ཁན་བོ་ཏེ་ནེ་ང་ཏང་ཅི་ཟེར་ཀྱག་ཟེར་ན་འོ་ཏེ་བོ་ཏེ་ནེ་ཆོས་ཉིད་འོད་གསལ་གྱི་བར་དོ་ཟེར་ཁན་བོ་ང་ཏང་ཞུས་ཀྱག་ཧ་ལེ། ད་ཡུ་ང་ཏང་བར་དོའི་དབྱེ་བ་ཙོགས་པོ་ཙ་པིག་ཏེ་ནེ་སྒྲོབ་སྒྲོབ་ཙོགས་ཤིག་ཞུས་ཏང་ས་ལ་ལེ། ད་ཏེའི་སྟིང་ནེ་ཏེ་ནེ་ང་ཏང་སྲིད་པ་ལས་ཀྱི་བར་དོའི་ནང་ང་ཏང་ད་འཁྲུལ་སྣང་གཟིགས་སྣང་ཙོགས་པོ། འཁྲུལ་ཏེ་ཏེ་འཁྲུལ་པའི་སྣང་བ་མ་ནེ་འདྲ་མི་འདྲ་མ་མང་པོ་ཞིག་ཤར་རེད་ཀྱག་ཧ་ལ་ལེ། ད་ཏེ་ང་ཏང་སྟིང་ནེ་མ་རྒྱས་པ་ཡོང་ཅེས་ནོག་ཧ་ལ་ལེ། འོ་ཏེ་ཤར་བའི་ཐ་མ་བ་ཏེ་ནེ་ཏེ་ཤར་ཏེ་སྟིང་ནེ་ཏེ་ཡང་ང་ཏང་གླིང་བཞི་ཤར་ལྷོ་ནུབ་བྱང་གང་བོ་ཞིག་ག་ཨིན་ན་ཡང་ཡ་རིགས་དྲུག་དམྱལ་བ་ཡི་དྭགས་དུད་འགྲོ་ལྷ་མི་ལྷ་མ་ཡིན་གྱི་ཏེ་ནེ་མངལ་ལི་ནང་མངལ་སྒོའི་ནང་ང་ཏེ་ནེ་ང་ཏང་མངལ་སྒོར་ཏེ་ནེ་འཇུག་པའི་བར་དུ་གནས་ཁན་ནི་ཏེ་ནེ་ཏེ་བོ་ཏེ་ནེ་ང་ཏང་བར་སྲིད་ཟེར་ནོག་ལེ། བར་རི་སྲིད་པ། འོ་ཏེ་བར་སྲིད་པ་རྣམས་ཀུན་ལ་ཏེ་ནེ་སྲིད་པ་ལས་ཀྱི་བར་དོ་ཟེར་ཏེ་འོ་ཟུག་ག་ཞུས་ཀྱག་ཧ་ལ་ལེ། ད་ཏེ་ཡང་ནང་ཏེ་ནེ་ང་ཏང་དག་ས་མངལ་སྒོ་བོ་ཡང་འགྲོ་བ་དྲུག་ཡང་ནེ་མངལ་སྒོ་བོ་ད་ཡང་ཁ་ཅིག་ཏེ་ནེ་རྫུ་འཕྲུལ་དང་ཁ་ཅིག་ཏེ་ནེ་ཏེ་ཟུག་ག་ཡང་མངལ་མེད་པའང་ཡང་ང་ཏང་མངལ་ལ་བཞུགས་ས་བཞུགས་ཏེ་བ་ཏེ་ནེ་ང་ཏང་གདོས་བཅས་ཀྱི་ཕུང་པོ་ཕུང་པོ་རགས་པ་ཟེར་ནོག། ང་ཏང་དག་ས་སོ་ལིཌ་བོ་ཌི་བོ་ ཀ་བོ་ང་ཏང་ཕི་ཟི་ཀལ་བོ་ཌི་བོ་ཀ་བོ་ང་ཏང་ཤ་རི་རིག་པོ་ཏེ་ནེ་ཏེ་ཟ་ནེ་ཏེ་ནེ་ཡོང་དགོས་ཟེར་ཀྱག། ཁ་ཅིག་མངལ་ལ་མ་འཇུག་ན་ཏེ་ནེ་ང་ཏང་དག་ས་ཀོ་གཟུགས་ཡོང་ང་མེད་ཀྱག་ཧ་ལ་ལེ། འོ་ད་ཏེ་ཙོགས་ད་ཨིན་ན་མ་མང་པོ་ཞིག་ཡོང་ད་ཏེ་ཙོགས་ན་ཁག་སྤེར་ན་དམྱལ་བ་ཙོགས་ཨིན་ན་དམྱལ་བ་ཏེ་ནེ་ང་ཏང་འདོད་ཆགས་ཀྱི་གཟུགས་པོ་ཙོགས་པོ་ང་ཏང་ཡོད་མེད་ཀྱག། ད་མི་ཨིན་ན་མིའི་འདོད་ཆགས་ཀྱི་ཕུང་པོ་ཡོད་ཀྱག། འདོད་ཆགས་ཟེར་ན་ང་ཏང་གཟུགས་པོ་རགས་པའོ་ཤ་ཁྲག་རུས་པ་ཡོད་ཁན་ཙོགས་པོ་ཡོད་ནོག། ཏེ་ན་ཙོགས་ལ་ང་ཏང་དུད་འགྲོ་བ་ཡོད་དེ་རག། དུད་འགྲོ་བ་འོ་ཏེ་ཙོགས་ཀུན་ནང་འོ་ཏེ་ཙོགས་ཀུན་ཏེ་ནེ་ང་ཏང་མའི་མངལ་དུ་བཞུགས་ཏེ་ནེ་ང་ཏང་བཞུགས་ཤེས་ཧ་ལ། འོ་ཏེ་མངལ་སྒོ་ཟེར་ནོག། མངལ་སྒོ་ཟེར་ན་ཨ་མ་ལེ་མངལ་དུ་ཏེ་ནེ་བཞུགས་སེ་པ་རེ་ཏེ་བ་ཏེ་ནེ་ང་ཏང་གཞུང་པའི་ནང་ལུས་ཁན་པ་ཏེ་ནེ་ང་ཏང་ཅི་ལ་བར་སྲིད་ཞུས་ཏེ་ཏེ་ཟུག་ཡོད་ཀྱག། ད་ཅི་ནང་མེད་ན་མདོར་བསྡུ་ན་སངས་རྒྱས་ཀྱི་ཏེ་ནེ་ཆོས་ཐམས་ཅད་ང་ཏང་ཚུར་བསྡུས་བཏང་ན་ཀ་ཏོ་ཏེ་ནེ་བར་དོ་རྣམ་པ་བཞི་ཟེར་ཞུ་ཁན་ཅིག་ནང་བར་དོ་རྣམ་པ་དྲུག་ཟེར་ཏེ་ད་ཏེ་ཟུག་གི་ནང་ང་ཏང་ཞུ་ཅེས་ཤིག་ཡོད་ཀྱག་ད་ལེ། ཡ་དྲུག་ཡ་ང་ཏང་བཞི་ན། ད་ཏེ་བོའང་ཏེ་ནེ་ང་ཏང་ཀ་ཟུག་ཞིག་ཞུས་ཀྱག་ཟེར་ན་རང་བཞིན་སྐྱེ་གནས་ཀྱི་བར་དོ་ཞུ་ཁན་དང་གཅིག། འཆི་ཁ་སྡུག་བསྔལ་གྱི་བར་དོ་ཞུ་ཁན་དང་གཉིས། ཏེ་ནེ་ཆོས་ཉིད་འོད་གསལ་གྱི་བར་དོ་ཞུ་ཁན་དང་གསུམ། ཏེ་ནེ་སྲིད་པ་ལས་ཀྱི་བར་དོ་ཞུ་ཁན་བོ་ནང་བཞི། འོ་ད་འོ་ཟུག་ག་ཏེ་ནེ་ང་ཏང་བཞི་སྒྲུབ་ཁན་ཅིག་ཡོད་ཀྱག་ཧ་ལ། ཏེ་ནེ་བར་དོ་རྣམ་པ་བཞི་སྒྲུབ་ཁན་ཅིག། འོ་ད་ཏེ་ཀ་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཞུ་མེད་ལ་དང་པོ་དང་པོ། ཏེ་ནེ་རང་བཞིན་སྐྱེ་གནས་ཀྱི་བར་དོའི་ནང་ང་ཡང་ཁོ་རང་ནང་ཁུག་ནེ་ང་ཏང་ཨིན་ཊར་ནལ་ལི་ཟེར་ཤེས་མེད་ན་ནང་ཁུག་ནེ་ཏེ་ནེ་ནང་གསེས་ང་ཏང་སྤེལ་བཏང་ན་ཏེ་ནེ་རྨི་ལམ་ཉིང་འཁྲུལ་གྱི་བར་དོ་ཟེར་ཁན་བོ་དང་ཏེ་ནེ་རང་སྣང་བསམ་གཏན་གྱི་བར་དོ་གཉིས་པོ་ཏེ་ནེ་ང་ཏང་ཏེ་ཟུག་བ་ནན་ཏེ་ཏེ་ནེ་བར་དོ་རྣམ་པ་དྲུག་ཞུས་ཏེ་དག་ས་ང་ཏང་གཏེར་ཆེན་ཀརྨ་གླིང་པའི་ཏེ་ནེ་བར་དོའི་རྩ་ཚིག་ཟེར་ན་ཏེ་ཡོད་དེ་ནོག་ཧ་ལ་ལེ། དག་ས་ནམ་རྒྱུན་ང་ཏང་ཚང་མས་དག་ས་ང་ཏང་སིལ་ལ་མཛད་ཁན་ནི་བར་དོ་ཐོས་གྲོལ་པའི་ནང་ང་འོ་ད་ཅི་ཡོད་ཀྱག་ཟེར་ན་རང་བཞིན་སྐྱེ་གནས་ཀྱི་བར་དོ་དང་གཅིག། འཆི་ཁ་སྡུག་བསྔལ་གྱི་བར་དོ་དང་གཉིས། ཆོས་ཉིད་འོད་གསལ་གྱི་བར་དོ་དང་བཞི། སྲིད་པ་ལས་ཀྱི་བར་དོ་དང་བཞི། ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་ཞུ་ཁན་བོ་ཧ་ལ་ཀ་དགོས་ཏེ་ཡོད་ན་བཞི་ཀ་ཏེ་རང་བཞིན་སྐྱེ་གནས་ཀྱི་བར་དོའི་ནང་ང་གཉིས་ཡང་ཏེ་ནེ་ཀ་བ་རྨི་ལམ་ཉིང་འཁྲུལ་གྱི་བར་དོ་ཟེར་ཁན་དང་ཏེ་ནེ་རང་སྣང་བསམ་གཏན་གྱི་བར་དོ་ཞུས་ཏེ་ཏེ་གཉིས་པོ་ནན་པ་སང་འོ་ད་ཏེ་ནེ་བར་དོ་རྣམ་པ་དྲུག་ཟེར་ཏེ་ཧ་ལ། དཔེར་ན་ང་ཏང་ there are six kind of བར་དོ་ཧ་ལ་ལེ་ཞུས་ཏེ་ཏེ་ཟུག་ག་ཏེ་ནེ་ཞུ་ཡ་ནོག། སྐྱོད་པ་སང་ང་ཏང་དག་ས་བར་དོ་ཞུ་ཁན་བོ་ཏེ་ནེ་ཨན་ཏ་ད་ང་ཏང་མ་ཞུས་ས། ཏེ་ནེ་ཨན་ཏྲ་བྷཱབ་ཞུས་ཏེ་ཏེ་ནེ་འོ་ཏེ་བ་ཏེ་ནེ་བེད་ཙོགས་པོ། ཏེ་བས་ཏེ་ནེ་ང་ཏང་རྣམ་པ་ཙོགས་པོ། ཏེ་ནེ་དྲུག་གི་ནང་ཏེ་ཟུག་ག་གོས་ཏེ་ཡོད་ཁན་བོ་ཏེ་ནེ་གཏེར་ཆེན་ཀརྨ་གླིང་པའི་ཏེ་ནེ་དག་ས་བར་དོའི་རྩ་ཚིག་ཟེར་ན་ཏེ་ཡོད་དེ་ནོག་ཞུ་ཡ་ནོག་ད་ལེ། ཀ་བོ་རང་བཞིན་སྐྱེ་གནས་ཀྱི་བར་དོའི་ནང་། ད་ཨིན་ན་ངེ་རང་ཏེ་རང་བཞིན་སྐྱེ་གནས་ཀྱི་བར་དོའི་ནང་ལོགས་ག་ཏེ་ནེ་རྨི་ལམ་ཉིང་འཁྲུལ་གྱི་བར་དོ་ཟེར་ཁན་རྨི་ལམ་ཉིང་འཁྲུལ་ཟེར་ཏེ་ལེ་ཉ་ཀྱུ་ཉི་ཉ་ཉིང་འ་འོག་ཁ་ར་ཁྲ་ར་ཁྲ་ཀྱུ་ཁྲུ་ཁྲུ་ལ་འཁྲུལ་ཟེར་ཁན་བོ་འོ་ཏེ་ཡོད་ཀྱག། ད་ཏེ་ཅི་ཨིན་ཀྱག་ཟེར་ན་ད་ང་ཏང་ཉིང་འཁྲུལ་ཟེར་ཅེས་སི་དོན་དག་པོ་འཁྲུལ་པའི་ནང་ནེ་འཁྲུལ་པ་ཟེར་ནོག་ལེ་ང་ཏང་། རང་བཞིན་ང་ཏང་ཨ་མ་ནེ་འཁྲུལ་པ་ཨིན་ནོག་པ། འི་འཁོར་བའི་ནང་ང་ཏང་ཕི་ལོག་གི་དངོས་པོ་ཅི་ཅ་ལག་ཅིག་ཡོད་ན་ཧ་ལ། ང་ཏི་མིག་ནེ་ཅི་མཐོང་ཁན་ཅིག་ཡོད་ན་ཏེ་ཚང་མ་ང་ཏང་ངི་བདེན་པ་གྲུབ་སྟེ་ཡོད། རང་བཞིན་ནི་མི་འཇིག་པ་མི་ཆགས་ཅེས་ཟེར་ཁན་ཅིག་ཙོགས་ཤིག་ང་ཏང་ད་རང་གཟུགས་པོ་བ་ང་ཏང་དཔེ་བླངས་བཏང་ན་ཧ་ལ། ང་ཏི་མ་ནེ་བདེན་པའི་ད་ཡུ་ད་མ་མང་ཆེ་བའི་ཏེ་ནེ་འི་གཟུགས་པོ་བོ་རང་བཞིན་ནི་གྲུབ་སྟེ་ཨིན། ཡུ་མི་འཇིག་ཅེས་ཨིན་མི་ཆགས་ཅེས་ཨིན་ང་སྡུག་ཨིན་བསམ་ཁན་ནི་རེ་བ་ཞིག་ཙོགས་ཤིག་ཡོད་ཀྱག་པ། ང་ཏི་གཟུགས་པོའི་ཀ་ད་ཧ་ལ་ལེ། ཏེའོ་ང་ཏང་ཅི་ཙོགས་ཤིག་ག་འཛིན་ཏེ་འདུག་ཡོད་ཀྱག་ཟེར་ན་རྟག་པ་ཙོགས་ཤིག་ག་འཛིན་ཏེ་ཧ་ལ་ལེ། མ་ནེ་ཁོ་རང་མི་ཆགས་ཅེས་མི་འཇིག་ཅེས་ཏེ་ནེ་མི་ཡལ་ཅེས་ཙོགས་ཤིག་ག་ང་ཏང་འཛིན་ཏེ་འདུག་ཡོད་ཀྱག་པ། ཨིན་ན་ཡང་པད་དག་ས་ང་ཏང་ཟེར་ན་སྐད་ཅིག་མ་ཟེར་ནོག་ལེ། ང་ཏང་ཟེར་ན་མ་ནེ་ཁོ་རང་སེ་ཀེན་རེ་རེ་ནང་ང་ང་ཏང་གཟུགས་པོ་བོ་ང་ཏི་རང་ངི་ཤ་ཁྲག་གི་ཕུང་པོ་ཡོད་ཁན་ནི་གཟུགས་པོ་བོ་ཏེ་ནེ་ང་ཏང་ཤི་ཅེས་ཆོག་ག་པད་བང་དང་ཆེད་ཀྱག་པ། ཏེའོ་ང་ཏང་ཧ་གོ་བ་མེད་ཀྱག་ལེ། ཧ་མི་གོ་ཅེས་སི་དོན་དག་པོ་ཅི་ནོག་ཟེར་ན་འོ་ཏེ་བ་ང་ཏང་འཁྲུལ་པ་ཟེར་ནོག། འཁྲུལ་པའི་དབང་གིས་ཏེའོ་ཧ་མ་གོ་པ་སང་ང་ཏང་ད་རུང་སྡུག་ཨིན། ད་རུང་ཤི་ཅེས་མེད་ཀྱག། ད་རུང་ང་ཏང་ཅང་ཆ་ཅེས་མེད་ཀྱག་བསམ་ཁན་བོ་ཧ་ལ་ལེ། ཨིན་ནའང་འོ་ད་ཨི་ཟུག་ག་ཏེ་བོ་ང་ཏང་མི་རྟག་པ་ཨིན་ཀྱག་པ། ཨིམ་པར་མ་ནེནྚ་ཨིན་ཀྱག་པ། ཧ་ལེ། ཀའོ་ཏེ་ནེ་མ་ནེ་ཁོ་རང་སྐར་མ་ཆུ་ཚོད་རེ་རེ་ནེ་ཏེ་བོ་མེད་ཁན་ཆེན་ཞིག་ཨིན་ཞིག་ཨིན་ཆེད་ཀྱག་པ། ད་རུང་ཨིན་ནའང་ཏེ་བོ་ང་ཏང་རྟག་པར་འཛིན་ཏེ་དུག་ཁན་བོ་འོ་ད་འོ་ཏེ་བོ་འཁྲུལ་པ་ཟེར་ནོག་ལེ། ཏེ་འཁྲུལ་པའང་ཧ་ལ་ལེ། ད་རུང་འོ་ཏེ་འཁྲུལ་པའི་ནང་ནེ་འཁྲུལ་པ་ཧ་ལ་ལེ། འཁྲུལ་པའི་ནང་ནེ་འཁྲུལ་པ་བ་ཏེ་ནེ་ང་ཏང་ང་ཅི་ཟེར་ན་ནི་ཉིང་འཁྲུལ་ཟེར་ཡ་ཙོགས་ཤིག། སྤེར་ན་རྨི་ལམ་ཨིན་ནོག་པ་ལེ། རྨི་ལམ་མི་ནང་ང་ང་ཏང་མི་ཨི་ཟུག་ག་དག་ས་ང་ཏང་བདེན་པའི་ད་གཉིད་བཏང་ཟ་ནེ་རྨི་ལམ། རྨི་ལམ་མི་ནང་ནེ་རྨི་ལམ་རྨི་ལམ་མི་ནང་ཁུག་ནེ་རྨི་ལམ་ལྟ་ཙོགས་ཤིག་མོལ་ཏེ་ནོག་ད་ལེ། འཁྲུལ་པའི་ནང་ནེ་འཁྲུལ་པ་མོལ་ཏེ། རྨི་ལམ་ཉིང་འཁྲུལ་ཟེར་ན་འོ་ཟུག་ཤིག་མོལ་ལོ། ང་ཏིའི་གནས་ལུགས་ངོ་མ་ཁོ་རང་ང་ཏང་དག་ས་སེམས་མི་རྒྱུད་དེ་སེམས་མི་གཤིས་ཀ་ཙོགས་པོ་འོ་ཏེ་ཉོན་མོངས་པའི་བཞག་སྟེ་ཏེ་ནེ་ང་ཏང་ཏེ་བོའི་འཁྲུལ་ཏེ་ཡོད་ཁན་ནོག། མདང་མ་ཞུས་ས་འཁྲུལ་ཟེར་ན་ང་ཏང་ཏེ་ནེ་ང་ཏང་ཀོན་ཕིའུ་སི་སོང་སྟེ། ད་ཏེ་བོའི་བཞག་སྟེ་ང་ཏང་ཏེ་ན་འཁྲུལ་ཏེ་ཡོད་ཁན་བོའི་བཞག་པ་སང་འོ་ཏེ་བོ་ང་ཏང་རང་བཞིན་སྐྱེ་གནས་ཀྱི་བར་དོ་ཏེ་བོ་མོལ་ཏེ་ནོག་ལེ། སྐྱེ་གནས་སྐྱེ་བའི་གནས་ས་ལ་སྐྱེ་གནས་ཀྱི་བར་དོ། སྐྱེ་བ་དང་གནས་པ། གོ་མ་ང་ཏང་སྐྱེས་ཏེ་ནོག། ཏེ་ནེ་གནས་ཤེས་ཡོད་ཀྱག་པ། ཏེ་བོའང་ད་རུང་མི་ཞིག་ཅེས་དང་མི་ཆགས་ཅེས་དང་ཞུ་ཅེས་དོན་དག་པོ་ཏེ་ནེ་ཕི་ལོག་གི་དངོས་པོ་ཅ་ལག་ཞིག་ཅི་ཞིག་ཨིན་ན་ཡང་ཏེ་བོ་མི་ཆགས་ཅེས་བརྟན་པོ་ང་ཏང་ཟེར་ན་ཏེ་ནེ་པར་མ་ནེནྚ་ཧ་ལ་ལེ་པད་ཁོ་རང་མ་ནེ་རྟག་པ་ཨིན་སམ་ཁན་ཅིག་ང་ཏང་འཛིན་ནི་ཀྱག་པ། འོ་ཏེ་བོ་ང་ཏང་འཛིན་ཅེས་པོ་ཁོ་རང་ཅི་ནོག་ཟེར་ན་ཀ་ཏོ་མདང་ཞུ་ཡ་ཙོགས་ལ་ང་ཏང་འཛིན་པའོ། ཡུལ་ལ་འཛིན་པ་ཧ་ལ་འཛིན་པ་སང་ཏེ་བོ་ཏེ་ནེ་ང་ཏང་འཛིན་ཅེས་སི་དོན་དག་པོ་ཁོ་རང་ང་ཏང་འཁྲུལ་ཏེ་ཨིན་ཀྱག། ཏེ་བོ་འཁྲུལ་ལ་ཅིག་ནང་འོ་ཏེ་འཁྲུལ་ཅེས་པའི་བཞག་སྟེ་ཏེ་ནེ་ང་ཏང་ལས་ཀྱི་དབང་གིས་ཏེ་བོ་འཁྲུལ་ལེ་ཀྱག། འོ་ཏེ་འཁྲུལ་པ་སང་འོ་ཏེ་འཁྲུལ་པའི་དབང་འཁྲུལ་པ་སང་ཏེ་ཀ་ནེ་ང་ཏང་ལས་བསགས་ཀྱག། ལས་ཏེ་ན་འཁྲུལ་པའི་དབང་གིས་ལས་ངན་པ་མ་ནེ་ཏེ་ནེ་ང་ཏང་བཟང་པོ་བསགས་ཅེས་མ་དཀགས་པོ་ཨིན་ཀྱག་ལེ། འཁྲུལ་པ་སང་ཏེ་ནེ་ལས་ངན་པ་བསགས་ཁན་བོའི་བཞག་སྟེ་ཏེ་ནེ་ཡང་ང་ཏང་སྐྱེད་ཀྱག། ཡང་སྐྱེས་ཏེ་ཏེ་ནེ་ཤི་ཤི་སྟེ་ཡང་སྐྱེ་བ་ནེ་ནེ་བར་དོ་བར་དོ་ན་ལུས་སེད་ཀྱག། འོ་ཏེ་བོ་ཏེ་ནེ་ང་ཏང་ཅི་ཟེར་རོག་ཟེར་ན་ཏེ་ནེ་རྨི་ལམ་ཉིང་འཁྲུལ་གྱི་བར་དོ་ཞུ་ཁན་བོ་འོ་ཏེ་ཞུ་ཀྱག་ཧ་ལ་ལེ། ད་ཅིག་ཅིག་ཡོད་ཀྱག། རང་ཏེ་བོའི་ཀ་ནན་མ་ཏེ་ནེ་ང་ཏང་དག་ས་རྨི་ལམ་ཉིང་འཁྲུལ་གྱི་བར་དོ་དང་ཏེ་ནེ་རང་སྣང་བསམ་གཏན་གྱི་བར་དོ་ཟེར་ཏེ་ཧ་ལ་ལེ། རང་ད་ང་ཏང་ཅི་ཞུ་ཀྱག་ཟེར་ན་ང་ཏང་རང་ཉིད་ཧ་ལ་ང་ཏང་རང་ཧ་ལ་རང་ཉིད་ཏེ་ནེ་ང་ཏང་ང་ཏི་ཅི་མཐོང་ང་འགྲོ་ཧ་ལ། ཡ་ཅི་མཐོང་ང་འགྲོ། ཡ་ང་ཏང་ཅི་མཐོང་ཞིག་ང་ཏང་མཐོང་ཁན་ནང་ཚོར་ཁན་ནང་ཏེ་ཡ་ང་ཏང་ཏེ་བོ་ལག་པ་རྩེས་ཏེ་ང་ཏང་རེག་པ་ཟེར་ཅེས་མེད་ད། ང་ཏང་མཐོང་ཐོག་ཟེར་ཅེས་པ་ལེ། མཐོང་བ་དང་ཐོག་ཁན་བོ་ཚང་མ་ཧ་ལ། ཏེ་སྤྱོད་ཡུལ་བོ་ཚང་མ་ཅི་ཡོད་ཀྱག་ཟེར་ན། ལག་ང་ཏང་མིག་ནེ་ཅི་མཐོང་འགྲོ་ཡ་ཅི་ཅ་ལག་ཅི་ཡ་ང་ཏང་ཐོག་ཟེར་འགྲོ་ཏེ་ཚང་མའི་ཏེ་ནེ་སྤྱོད་ཡུལ་ཟེར་ན་ཏེ་བོ་ང་ཏང་ཏེ་ནེ་འོ་ཏེ་ཡུལ་བོ་སྤྱོད་ཡུལ་ཟེར་ཅེས་དོན་དག་པོ་ང་ཏི་སེམས་པོ་ཟེར་དོན་ལ་ལེ། སེམས་པའི་ལོངས་སྤྱོད་ཅེས་སི་ཏེ་ནེ་ཡུལ་བོ་ཧ་ལ་ལེ། འོ་བོ་ཅི་ཡོད་ཀྱག་ཟེར་ན་ཏེ་ནེ་བདེན་པའི་གཉིས་སྣང་ཟེར་ཏེ་ནོག་ལེ། གཉིས་སྣང་མ་ནེ་ཁོ་རང་ཏེ་ཀ་ནེ་ཡོད་བཟོ་བོ་ཏེ་བོ་ཅི་ཡོད་ཀྱག་ཟེར་ན། ང་བདེན་པར་མ་གྲུབ་པ་ཡོད་ཀྱག་པ། ཨིན་ནའང་ང་ཏང་ཏེ་བོ་བདེན་པར་གྲུབ་པའི་ཏེ་ནེ་ང་ཏང་བདེན་པར་གྲུབ་སྟེ་འདུག་བསམ་ཁན་ནི་བསམ་བློ་ཞིག་ང་ཏང་འཁོར་རེད་ཀྱག། ཁོ་མི་རྟག་པ་ཨིན་ཀྱག་པ། ཨིན་ནའང་རྟག་པ་ཨིན་ནོག་བསམ་སྟེ་མི་ཞིག་ཅེས་ཨིན་ནོག་བསམ་ཁན་ཅིག་ང་ཏང་སེམས་མི་ང་ཏང་ཡུལ་ལི་ཀ་སེམས་མི་ནང་ལོགས་ཀ་ཏེ་བོ་སྤྱོད་དིན་འདུག་གེད་ཀྱག། ཏེ་བོ་ང་ཏང་ཧ་མེ་ཤ་བཀོལ་ཨིན་འདུག་གེད་ཀྱག། འོ་ཏེ་བཀོལ་ཁན་ནི་ཡུལ་འོ་ཏེ་རང་སྣང་བསམ་གཏན་གྱི་བར་དོ་ཧ་ལ། འོ་ཏེ་བསམ་པ་བོ་རང་སྣང་བ་བོ་ཏེ་ནེ་འོ་ཏེ་ཀ་ང་ཏང་བཀོལ་ཨིན་འདུག་ཁན་བོའི་བཞག་སྟེ་འོ་ཏེ་བར་དོ་རྨི་ལམ་ཉིང་འཁྲུལ་གྱི་བར་དོ་དང་རང་སྣང་བསམ་གཏན་གྱི་བར་དོ་གཉིས་ཀ་ནན་པ་སང་ཏེ་བོ་ཏེ་ནེ་བར་དོ་རྣམ་པ་དྲུག་མོལ་ཏེ་ཏེ་ནེ་གཏེར་ཆེན་ཀརྨ་གླིང་པའི་ཏེ་ནེ་བར་དོ་རྩ་ཚིག་ཟེར་ན་ཏེ་གསུང་བ་མཛད་དེ་ཡོད་ཀྱག། འོ་ད་ཏེ་མིན་པའང་དག་ས་ང་ཏང་བཀའ་བརྒྱུད་གོང་མ་རྗེ་བཙུན་མི་ལ་ལྟ་བུ་ཨིན་ན་ཏེ་ནེ་རྗེ་བཙུན་མི་ལའི་བར་དོ་རྣམ་པ་ཏེ་ནེ་བདུན་ཙོགས་གསུང་བ་མཛད་དེ་ཡོད་ཀྱག་ཧ་ལ་ལེ། ཀ་བོ་ཏེ་ནེ་ང་ཏང་ཡང་ཀ་དག་ས་ད་ཨི་བོ་དག་ས་ང་ཏང་རྫོགས་པ་བཀའ་རྫོགས་པ་ཆེན་པོའི་ཏེ་ནེ་ལྟ་བ་ཙོགས་ཤིག་ནོག། ཏེ་ནེ་བཀའ་བརྒྱུད་པོ་ཏེ་ནེ་ང་ཏང་ཕྱག་ཆེན་ནི་ལྟ་བ་ནང་བཞིན་ཏེ་ནེ་རང་བཞིན་སྐྱེ་གནས་ཀྱི་བར་དོ་དང་ཏེ་ནེ་ཆོས་ཉིད་སྲིད་པའི་བར་དོ་དང་ཟུང་འཇུག་སྐུ་བཞིའི་བར་དོ་ཞུ་ཁན་དང་ཏེ་ནེ་རང་རིག་ཡེ་ཤེས་ཀྱི་བར་དོ་ཞུ་ཁན་དང་ཏེ་ནེ་ང་ཏང་དུས་མཚམས་རང་བཞིན་གྱི་བར་དོ་ཞུ་ཁན་དང་ཏེ་ནེ་འཆུག་མེད་རྟེན་འབྲེལ་གྱི་བར་དོ་ཟེར་ཁན་དང་ཏེ་ནེ་འཁོར་འདས་གཉིས་ཀྱི་བར་དོ་ཟེར་ཏེ་བར་དོ་རྣམ་པ་ཡང་བདུན་ནི་ནང་གསུང་ཁན་ཅིག་ཡོད་ཀྱག། ད་ཨི་བོ་ང་ཏང་མ་ནེ་རྒྱས་པ་མི་སྐྱོད་ཌི་ཊེལ་ལ་མི་སྐྱོད་ཅེས་ཟེར་ན་ང་ཏང་འཁྲུག་སྐྱོད་ཅེས་ཡོད་ཀྱག། ཏེ་ན་ཙོགས་ལ་ད་བདེན་པའི་ཙོགས་པོ་ཞུས་ན་ཏེ་ནེ་དག་ས་ང་ཏང་གཏེར་སྟོན་ཀརྨ་གླིང་པའི་ཏེ་ནེ་དག་ས་བར་དོ་རྣམ་པ་དྲུག་གི་དྲུག་པོ་ཏེ་ནེ་ཚང་མས་ཏེ་ནེ་དག་ས་ང་ཏང་བར་དོ་ཐོས་གྲོལ་ཏེ་ནེ་ལྗགས་ཀློག་མཛད་མཁན་གུན་ནི་ཏེ་ནེ་ཏེའོ་མང་ཆེ་ཏེ་བིང་ང་མཛད་དེ་ནོག། ཡང་མདོ་རྒྱུད་ཧ་ལ་མདོ་དང་རྒྱུད་མང་པོ་ཞིག་གི་ནང་དུ་ཏེ་ནེ་སྐྱེ་གནས་རྒྱུད་ཀྱི་བར་དོ་ཞུ་མཁན་དང་ཏེ་ནེ་སྣང་བ་སྐྱེ་འཆིའི་བར་དོ་ཞུ་མཁན། ཏེ་ནེ་ཏིང་འཛིན་ལམ་གྱི་བར་དོ་ཟེར་མཁན། ཏེ་ནེ་རྨི་ལམ་གཉིད་ཀྱི་བར་དོ་ཟེར་མཁན། ཏེ་ནེ་འཆི་བ་སྲིད་པའི་བར་དོ་ཟེར་མཁན་ཡང་ལྔ་གསུང་མཁན་ཡང་ཡོད་ཀྱག། ད་ཅི་ནང་མེད་ནང་མ་ནེ་ཁོ་རང་ཨི་ཚང་མ་མདོར་བསྡུས་བཏང་ན་འོ་ད་བདེན་པའི་ཏེ་ནེ་ཀ་བར་དོ་རྣམ་པ་ལྔ་གསུང་མཁན་ནི་ནང་འགྲིག། བདུན་ནི་ནང་འགྲིག། ཏེ་བཞི་པ་ཡིན་ནང་འགྲིག། ཀ་ཟུག་ཞིག་ཡིན་ན་ཡང་ཏེ་ནེ་མཇུག་མའི་ཀ་ད་ཁོ་གཅིག་དང་གཅིག་ཡིན་ན་མི་ཚང་བ་ཞིག་མ་ནེ་མེད་ཀྱག་ཞུ་བ་ནོག། ཧ་ལ་མི་ཚང་བ་མེད་པ་སང་ཚང་མ་ཏེ་ནེ་ང་ཏང་ཀ་ཟུག་ཞིག་ཡིན་ནང་ཏེའོ་ཏེ་ནེ་ང་ཏང་བར་དོ་རྣམ་པ་ཏེ་ནེ་དྲུག་ཡིན་ནང་ལྔ་ཡིན་ནང་བདུན་ཡིན་ནང་ཏེ་ཚང་མ་ཏེ་ནེ་ད་གཅིག་གཅིག་ཙོགས་ཤིག་ཡིན་ནོག་མོལ་ཏེ་ཏེ་ཟུག་ང་ཏང་གསུང་ང་མཛད་དེ་ནོག། ད་ཡུ་ང་ཏང་ཏེ་ནེ་བར་དོའི་ང་ཏང་དག་ས་རྣམ་གྲངས་རྣམ་གྲངས་ཟེར་ན་ད་ཏེ་བོའི་ང་ཏང་ཙམ་ཙམ་ང་ཏང་འདུག། ད་ཏེ་ཙོགས་པའི་ནང་ང་ཏང་གོ་བ་མཛད་དེ་ནོག། སྐྱོད་པ་སང་འོ་ད་ཨི་བོ་ང་ཏང་ཅི་ཞུས་ཀྱག་ཟེར་ན་ཏེ་ནེ་ང་ཏང་དག་ས་བར་དོ་རྣམ་པ་དྲུག་ཟེར་མཁན་བོ་ང་ཏང་ད་གཞི་བཞག་སྟེ་བོར་ར་མཛད་ན་མ་ཏེ་ནེ་བདེ་མོ་ཙོགས་ཤིག་ཡིན་ཀྱག་ཧ་ལ། བདེ་མོ་ད་ཅི་ད་ཡིན་ནང་། ད་ཡིན་ནའང་ཏེ་ནེ་ད་ཅི་ཡོད་ཀྱག་ཟེར་ན་ད་བར་དོ་ཞུ་མཁན་བོའི་ནང་ད་ང་ཏང་དག་ས་མང་ཆེ་བ་ང་ཏང་བར་དོ་ཞུ་བ་ཅིག་ནང་ད་བར་དོ་མདང་ངས་ཞུས་སོང་ན་བར་དོ་མི་འགྲུབ་མཁན་ནི་ཏེ་ནེ་ང་ཏང་ད་ཅི་ག་བཞི་ཡོད་ཀྱག་པ་ལེ། བར་དོ་མེད་པ་བཞི་ཟེར་མཁན་ཅིག་ཡོད་ཀྱག་པ། ད་ཏེ་ཅི་ཡོད་ཀྱག་ཟེར་ན་འོ་ད་ཡར་གྱི་ཟང་ཐལ་ཟེར་མཁན་པོ་བར་དོ་མེད་ཀྱག་ལེ། མར་གྱི་ཟང་ཐལ་ཞུ་མཁན་པོའང་བར་དོ་འགྲུབ་པ་མ་ནོག་ལེ། ཏེ་ནེ་ང་ཏང་ཟད་པའི་རྗེས་ཀྱི་འགྲོ་བ་ཞུ་མཁན་པོའང་བར་དོ་འགྲུབ་པ་མ་ནོག་ལེ། ཏེ་ནེ་ཅི་བཞི་པ་ཅི་ཡོད་ཀྱག་ཟེར་ན་གཟུགས་མེད་སྐྱེ་འཆི་མུ་བཞིའི་ལྷ་ཡིན་ཀྱག་ལེ། ཁོང་ལ་བར་དོ་མེད་ཀྱག་ཞུ་བ་ནོག། ད་ཡང་ཏེ་བར་དོ་མེད་མཁན་ནི་དོན་དག་པོ་ཅི་ནོག་ཟེར་ན་དཔེར་ན་ཡར་གྱི་ཟང་ཐལ་དང་མར་གྱི་ཟང་ཐལ་གཉིས་ཀ་ངས་ཞུས་ན་ཧ་ལ་ལེ། ཏེ་གཉིས་ཀ་ཏེ་ནེ་བདེན་པའི་ཏེ་ནེ་ང་ཏང་མང་ཆེ་ནོག། ཡིན་ནའང་ཟད་པའི་རྗེས་ཀྱི་འགྲོ་བ་ཞུ་མཁན་བོ་ཏེ་ནེ་ང་ཏང་འཕོ་བ་བསྟེན་ཏེ་ཅི་ག་མཛད་དེ་ཀྱག། དཔེར་ན་ཡར་གྱི་ཟང་ཐལ་ཟེར་ན་ང་ཏང་ཡར་ཟེར་ན་ནི་ང་ཏི་དག་སེམས་ཡར་གྱི་ཟེར་ཅིག་ན་ང་ཏི་ཏེ་ཞུ་ཅེས་མེད་ན་ཨིང་ལིཤ་ན་ཨབ་ཝརཌ་ཟེར་ཏེ་ལེ། ཨབ་ཝརཌ་ཌའི་རེཀ་ལི་ཞུ་བ་ཅིག། ཡོག་པ་མར་གྱི་ཟང་ཐལ་ཟེར་ན་ཌའུན་ཝརཌ་ཌའི་རེཀ་ལི་ཞུ་བ་ནོག་ལེ། ད་ཅི་ཞུ་ཏེ་ནོག་ཟེར་ན་ཀ་བ་མ་ནེ་བར་དོ་མ་ནེ་ཨི་ཀ་ནེ་ང་ཏང་དབུགས་ཐིམ་མ་ཚར་ལ་ཅིག་ནང་པད་ཁོ་རང་ཏེ་ནེ་ཅི་ཡོད་ཀྱག་ཟེར་ན་འོ་མ་ནེ་ཁོ་རང་དག་པའི་ཞིང་ཁམས་ཙོགས། ཡང་ང་ཏང་ཏེ་ནེ་བདེ་བ་ཆེན་པོའི་ཞིང་ཁམས་ཙོགས་ཏེ་ཟུག་ག་ཏེ་ནེ་སྐྱེ་བ་ལེན་བཏང་མཁན་ཡོད་ཀྱག། ཏེ་བོ་ཏེ་ནེ་ཡར་གྱི་ཟང་ཐལ་ཞུ་བ་ནོག། ཀ་བོ་ཏེ་ནེ་ཏེ་བོ་ང་ཏང་ཅི་ག་ཞུ་ཅེན་པ་ལེ་འོད་གསལ་འབྱོངས་པ་ཟེར་ཏེ་ལེ། འོད་གསལ་འབྱོངས་པ་ཟེར་ཏེ་ད་ཞུ་ཅེས་དོན་དག་པོ་ང་ཏང་འོད་གསལ་འབྱོངས་པ་ཞུ་མཁན་བོ་དག་ས་ང་ཏང་ཨིན་ཇི་གུན་ནེ་ན་ཏེ་ནེ་purified as a luminosity ཟེར་ཏེ་ལེ། ཧ་ལ་འོད་གསལ་འབྱོངས་པ་ཞུ་མཁན་བོ་ཀ་བོ་ཏེ་ནེ་ད་ཏེ་བོ་ང་ཏང་དག་ས་ང་ཏང་སྐྱེས་བུ་དམ་པ་མ་མང་པོ་ཞིག་ད་འོ་ཏེ་ཡར་གྱི་ཟང་ཐལ་ལ་འོ་ཟུག་ག་ཏེ་ནེ་ཕེབས་མཁན་མང་པོ་ཡོད་ཀྱག་ཞུ་ནོག། ད་མར་གྱི་ཟང་ཐལ་ཟེར་ན་མཚམས་མེད་ལྔ་ཡི་ལས་མཛད་མཁན། ཡ་དམ་ཚིག་ཉམས་མཁན་ཚག། ཏེ་ང་ཏང་དམ་ཚིག་ཡོད་ཀྱག་པ་ལེ། ང་ཏང་དག་ས་སྡོམ་པ་དང་དམ་ཚིག་ང་ཏང་ནན་ན་མཛད་དེ་ནོག་པ། འོ་ད་ཏེ་ཚང་མ་ཉམས་ཚར་མཁན། ཏེ་ནེ་མཚམས་མེད་ལྔ་ཡི་ལས་ཕ་བསད་པ་དང་མ་བསད་པ་དགྲ་བཅོམ་པ་བསད་མཆོད་རྟེན་བཤིག་པ་དགེ་འདུན་གྱི་དབྱེན་བྱེད་པ་ཟེར་མཁན་པོ་ཚང་མ་ལ་བདེན་པའི་ཏེ་ནེ་ཡང་བར་དོ་མེད་པ། པ་ར་ཁོ་རང་ཁོ་རང་ཤེར་རྐྱང་ཁོ་རང་ཁོ་རང་མཚམས་མེད་ལྔ་རྡོ་རྗེ་དམྱལ་བ་ཧྲ་རེ་ཆེད་མོལ་འདུག་ག་ལེ། འོ་ཡི་གཉིས་ལ་ཏེ་ནེ་བར་དོ་མེད་ཀྱག་ཞུ་ནོག། ཏེ་ནེ་གསུམ་པ་བོ་ཏེ་ནེ་ཟད་པའི་རྗེས་ཀྱི་འགྲོ་བ་ཞུ་མཁན་བོ་རང་ཡ་རང་ངི་ཕྱོགས་ལས་འཕོ་བ་སྤར་ཉན་མཁན་ཅིག། ཡ་ང་ཏང་ཏེ་ནེ་བླ་མ་རྟོགས་པ་མངོན་དུ་གྱུར་བ་བདེན་པའི་ཏེ་ནེ་མཐུ་དང་རྫུ་འཕྲུལ་ནུས་པ་ཆེན་པོ་ཏེ་ནེ་པད་ཧ་ལས་ཤེས་ཏེ་ཏེ་ནེ་ད་བླ་མ་རྟོགས་པ་མངོན་དུ་གྱུར་མཁན་གུན་ནི་ཏེ་ནེ་ང་ཏང་ཏེ་ནེ་འཕོ་བ་སལ་ན་འོ་ད་ཏེ་འཕོ་བ་ཐེབས་ན་འོ་ད་ཏེ་འོན་ལ་ཏེ་ནེ་ཡང་བར་དོ་མེད་མོལ་ལ་ནོག། ཏེ་ཡང་བདེན་པའི་བླ་མའི་ཏེ་ནེ་བྱིན་རླབས་ཀྱི་ཏེ་ནེ་བར་དོའི་གདམས་ངག་གི་དག་ས་ང་ཏང་མཐུ་དང་ནུས་པ་ལ་བརྟེན་ནས་ཏེ་ནེ་ཡི་དམ་གྱི་མཐུ་དང་ནུས་པ་ལ་བརྟེན་ནས་ཏེ་ནེ་འཕོ་བ་སལ་མཁན་པའི་བཞག་སྟེ་ཁོ་རང་སྐད་ཅིག་ཉིད་ལ་ཏེ་ནེ་ང་ཏང་པད་རྣམ་ཤེས་པོ་མ་ནེ་ཟང་ཐལ་ལ་འཕང་མཛད་དེ་ཀྱག། འོ་ད་གཟུགས་མེད་སྐྱེ་འཆི་མུ་བཞི་ཟེར་མཁན་ནི་ལྷ་བོ་ཅི་ཡོད་ཀྱག་ཟེར་ན། ཁོང་ལ་ཏིང་ངེ་འཛིན་གྱི་ལུས་ རྐྱང་ཀ་ཨིན་ཀྱག་པ། ཏིང་ངེ་འཛིན་ནི་ལུས་ཨིན་པ་སང་ཏེ་ནེ་ང་ཏང་སྐྱེ་བའི་གནས་ཟེར་ནོག་པ། ད་སྐྱེ་བ་ཏེ་ནེ་སྐྱེ་བའི་གནས་ལེན་པའི་ཏེ་ནེ་ང་ཏང་མཚམས་ཙོགས་པོ་ཡང་ང་ཏང་སྦྱང་དགོས་ས་མེད་ཀྱག། སྐྱོད་པ་སང་འོ་འི་བཞི་བོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་བར་དོ་མེད་པའི་ཏེ་ནེ་ང་ཏང་སྐྱེ་བ་བཞི་ཡོད་ཀྱག་ལེ། ཡར་གྱི་ཟང་ཐལ་མར་གྱི་ཟང་ཐལ་དང་ཏེ་ནེ་ཟད་པའི་རྗེས་ཀྱི་འགྲོ་བ་ཞུ་ཁན་བོ་དང་ཏེ་ནེ་གཟུགས་མེད་སྐྱེ་འཆི་མུ་བཞི་ལྷ་སྟེ་ཟེར་ཁན་འོ་ཚང་ཀ་ནོག། ད་ཏེའི་སྟིང་ནེ་དག་ས་ང་ཏང་ད་འི་ཀ་ང་ཏང་བར་དོའི་ངོ་སྤྲོད་ཙོགས་པོ་ད་མང་ཆེ་བ་ང་ཏང་སུ་འ་སལ་དགོས་སེད་ཀྱག་ཟེར་ན་འཆི་ཁ་མ། འཆི་ཁ་འི་ནི་གྲོངས་སེ་ཡོད་ཁན་ནི་ཏེ་ནེ་ང་ཏང་ད་མི་བོ་ཏེ་ནེ་བར་དོའི་ངོ་སྤྲོད་པོ་སལ་དགོས་སེད་ཀྱག། ཏེ་སེམས་ཅན་པ་ཏེ་མི་བོ་ང་ཏང་འི་བར་དོའི་ཏེ་ནེ་ངོ་སྤྲོད་ཙོགས་པོ་སལ་དགོས་སེད་ཀྱག། ད་ཀ་ཟུག་ག་ཨིན་ཀྱག་ཟེར་ན་དཔེར་ན་ང་ཏང་ད་ནི་དང་པོ་དང་པོ་ང་ཏང་ཏེ་ནེ་བླ་མ་རྡོ་རྗེ་སེམས་དཔའ་ཙོགས་པོ་ལ་ཏེ་ནེ་ཕྱག་འཚལ་ལ་མཛད་དེ་ཧ་ལ། ཏེ་ནེ་ད་བདེན་པའི་འི་ཏེ་ནེ་འཆི་ཁ་མ་འཆི་ཁ་མ་ཟེར་ན་ཀ་ཏོ་གྲོངས་ཁན་ནི་མི་ཧ་ལ་ལེ། ད་ཏེ་གྲོངས་ཟེར་ཅེས་དོན་དག་པོ་གྲོངས་ཚར་ཁན་མེན་པ། འཆི་ཁ་མ་ཟེར་ན་ད་ང་ཏང་ཕྱི་དབུགས་དང་ནང་དབུགས་ཟེར་ཏེ་གཉིས་ཡོད་ཀྱག་ཧ་ལ་ལེ། ཕྱི་དབུགས་དང་ནང་དབུགས། འོ་ད་ཕྱི་དབུགས་ཆད་དེ་ཏེ་ནེ་ནང་དབུགས་མ་ཆད་དེ་བར་རེ་ཏེ་ནེ་ཏེ་བར་བའི་ནང་ཏེ་ནེ་ང་ཏང་གདམས་ངག་ཚང་མ་ཏེ་ནེ་བར་དོ་བྱུང་ན་འོ་ད་འི་བར་དོ་ཐོས་གྲོལ་ཚང་མ་མ་ནེ་ཅི་ག་མཛད་དགོས་སེད་ཀྱག། འི་བར་དོའི་གདམས་ངག་ཚང་མ་སལ་དགོས་སེད་ཀྱག། སྐྱོད་པ་སང་ཏེ་ནེ་ང་ཏང་དག་ས་བླ་མ་རྡོ་རྗེ་སེམས་དཔའ་ལ་ཕྱག་འཚལ་ལོ་མོལ་ཏེ་ནང་ཏེ་ནེ་ང་ཏང་གདམས་ངག་ཧ་ལ་ལེ། དག་ས་ང་ཏང་མ་ནེ་སྟོན་ཀྱག་ལེ། ཏེ་མ་བདེན་པའི་ཏེ་ནེ་འོ་ད་ཏེ་བར་བའི་ནང་ང་འོ་ད་བདེན་པའི་ཏེ་ནེ་བླ་མ་འོ་ཏེ་ནེ་བདེན་པའི་ད་སྐུ་གསུམ་ངོ་འཕྲོད་ད་མཛད་ཁན་ཆོས་སྐུ་ལོངས་སྐུ་སྤྲུལ་སྐུ་ངོ་གསུམ་ཏེ་ངོ་འཕྲོད་ད་མཛད་དེ་ཏེ་ནེ་གདམས་ངག་གི་ཐོག་ནེ་ད་ཏེ་མི་བོ་ཏེ་ནེ་འོ་ང་ཏང་འི་བར་དོའི་གདམས་ངག་ཙོགས་པོ་དང་ཏེ་ནེ་བར་དོའི་ང་ཏང་ངོ་སྤྲོད་ཙོགས་པོ་བདེན་པའི་སལ་ཉན་ན་འོ་ད་བདེན་པའི་ཏེ་ནེ་བར་དོ་རུ་ཏེ་ནེ་ང་ཏང་སངས་རྒྱས་ཤེས་སི་ཏེ་ནེ་གདམས་ངག་ཏེ་ཟུག་ག་ཡོད་ཀྱག་མོལ་ལ་ནོག། སྐྱོད་པ་སང་ད་ང་ཏང་འི་ནང་ང་འཆི་ཁ་མ་ལ་ངོ་འཕྲོད་ཅེས་ངོ་འཕྲོད་ཅེས་མ་ནེ་ཁོ་ཧ་གོ་ཅེས་ཟེར་ནོག་ལེ། ཤི་ཁན་ནི་མི་བོ་ཧ་གོ་ཅེས་སི་ཕི་ཡ་ཏེ་ནེ་ནམ་ཡུ་སལ་དགོས་སེད་ཀྱག་མང་ཆེ་ཡ་ཟེར་ན་འོ་ད་ཕི་ལོག་གི་དབུགས་ཧ་ལ་ཕི་ལོག་གི་དབུགས་པོ་ཆད་ནང་ཁུག་གི་དབུགས་པོ་མ་ཆད། ད་ཏེ་བོ་ང་ཏང་དབུགས་ཏེ་ནེ་ང་ཏང་རགས་པ་དང་ཏེ་ནེ་ནང་དབུགས་པོ་ཏེ་ནེ་མ་དབུགས་ཅི་ག་ཞུ་ནོག་པ་ང་ཏང་དབུགས་སེམས་ཕྲ་མོ་དང་སེམས་ཕྲ་མོའི་ཀ་ནས་ཀ་ད་ཏེ་བོ་མང་པོ་ཞིག་ཞུ་ཅེས་ཡོད་ཀྱག། སྐྱོད་པ་སང་ཕྱིའི་དབུགས་པོ་ཆད་དེ་ནང་གི་དབུགས་པོ་ད་མ་ཆད་དེ་བར་བའི་ནང་ཏེ་ནེ་ངོ་སྤྲོད་བཏང་དགོས་སེད་ཀྱག། ད་ཏེ་ངོ་སྤྲོད་བཏང་ངི་དུས་སུ་ཏེ་ནེ་ང་ཏང་ཀ་ཟུག་ཀ་ཟུག་ཞིག་ཏེ་ནེ་ང་ཏང་དག་ས་བར་དོ་ཐོས་གྲོལ་ལི་གཞུང་ནེ་ཀ་ཟུག་ག་གསུང་ང་མཛད་དེ་ཡོད་ཀྱག། འོ་ད་ཏེ་བོ་ཏེ་ནེ་ང་ཏང་ཡང་དུམ་བུ་གཅིག་བཅོས་ཏེ་ཡང་ཞུ་ཅེས་སི་བརྩོན་འགྲུས་བཅོ་ཡིན། དེ་རིང་ཨི་ཙམ་ཅིག་ཨིན་ཧ་ལ་ལེ། ཀ་བོ་ང་ཏང་ཏེ་ནེ་བར་དོ་རྣམ་པ་དྲུག་གསུམ་བར་དོ་རྣམ་པ་བཞི་ཏེ་ནེ་དྲུག་དང་ཏེ་ནེ་ལྔ་བདུན་ཏེ་ནེ་སྒྲུབ་ཚུལ་ཡོད་ཀྱག། དོན་དུ་ཏེ་ནེ་གཅིག་གཅིག་ཨིན་ནོག། ཏེ་ཚང་མ་སངས་རྒྱས་ཀྱི་གསུང་ཨིན་ན་འདུས་ཁན་ཅིག་མ་འདུས་ཁན་ཅིག་གཅིག་ཀྱང་མེད་ཀྱག། ཏེ་བོ་ང་ཏང་མཁྱེན་དགོས་ཤེས་ཡོད་ཀྱག་ཧ་ལ་ལེ། ད་ཏེ་ཡང་ན་བྱུང་ན་ནི་ཏེ་ནེ་བདེན་པའི་མ་ནེ་ད་ང་ཏང་དག་ས་དུས་ཚོད་མེད་དེ་ནོག། ད་དཔེར་ན་ང་ཏང་དག་ས་ལྟོས་ཞུ་ན་རང་བཞིན་སྐྱེ་གནས་ཀྱི་བར་དོ་ཟེར་ཁན་བོ་གསལ་པོ་བཅོས་ཏེ་ང་ཏང་ཧ་གོ་ཅེས་ཧ་ལ་ལེ། ཏེ་བོ་ང་ཏང་ཧ་གོ་དགོས་སེད་ཀྱག། གཉིས་པ་ཏེ་ནེ་ང་ཏང་དག་ས་འཆི་ཁའི་བར་དོ། འོ་ད་མང་ཆེ་བོ་དག་ས་ང་ཏང་བར་དོ་ཐོས་གྲོལ་བོ་འཆི་ཁའི་བར་དོ་ནོག་ད་ལེ། ཏེ་ནེ་རྨི་ལམ་ཉིང་འཁྲུལ་གྱི་བར་དོ་ཟེར་ཁན་བོ་ཀ་ཟུག་ཤེས་ཟེར་རེད་ཀྱག་ཟེར་ཁན་ཚང་མ་ཧ་གོ་དགོས་སེད་ཀྱག། ཨིན་ན་ཡང་འོ་ཏེ་ཚང་མའི་ནང་ནེ་ད་ཏེ་ནེ་དག་ས་ང་ཏང་དོན་དུ་ང་ཏང་ད་རྡོབ་རྡོབ་ཙོགས་པོ་རྡོག་རྡོག་ཙོགས་པོ་གོ་ཤེས་པོ་འཆི་ཁ་མ་ལ་ངོ་འཕྲོད་ཅེས་སི་ཏེ་ནེ་ཏེ་བོ་ཚུལ་ཙོགས་པོ་མ་ཁག་ཅན་ཨིན་ཀྱག། འོ་ཏེ་བོ་ཏེ་ནེ་བར་དོ་ཐོས་གྲོལ་ལི་ད་ཉིང་ཁུ་ཙོགས་པོ་ཏེ་བོ་ནོག་ལེ། འཆི་ཁ་མ་ལ་ངོ་འཕྲོད་ཚུལ་མོལ་ཏེ་ད་འོ་ཏེ་བོ་ཏེ་ནེ་ཀ་ཟུག་ག་ང་ཏང་དག་ས་གྲོངས་ཏེ་སྟིང་ནེ་ཕྱི་དབུགས་ཆད་ནང་དབུགས་ཆད། ཡ་ང་ཏང་ཕྱི་དབུགས་ནང་དབུགས་ཏེ་སྟིང་ནེ་ང་ཏང་བར་དོ་ཐོས་གྲོལ་ཏེ་ནེ་ཡང་བླ་མ་གདམས་ངག་ཆེན་པོ་ཏེ་ནེ་རྟོགས་པ་དང་ལྡན་ཁན་གུན་ནི་འོ་ད་མ་ནེ་ཁོ་རང་ང་ཏང་དབུགས་པོ་བར་དོ་འཁྱམས་སེ་དུས་ལའང་ཁོ་ཏེ་ནེ་ང་ཏང་ས་འོག་ས་སྟེང་ས་བླ་ཀ་ནེ་ཡོད་ན་ནེ་ཀ་ཅིག་ཀ་ཅིག་ཉིད་ལ་འདིར་ཁུག་ཅིག་མོལ་ཏེ་ཁུག་ག་མཛད་དེ་ཏེ་ནེ་ཏེ་སངས་རྒྱས་ཀྱི་བཀའ་ཆོས་ཀྱི་བཀའ་དགེ་འདུན་གྱི་བཀའ་དང་ཏེ་ནེ་ཏེ་ནེ་ནང་ནེ་ཏེ་མཇུག་མ་བོའི་བཀའ་ཏེ་རྣལ་འབྱོར་པ་ལྔ་ཡི་བཀའ་ལ་བརྟེན་ནེ་ཁྱེད་རང་འདི་རུ་ཁུག་དགོས་མོལ་ཏེ་ཏེ་ནེ་བར་དོའི་ངོ་སྤྲོད་སལ་ཁན་ཅིག་ཡོད་ཀྱག་ཧ་ལ་ལེ། ཁོང་དབུགས་ཆད་ཚར་ཏེ་སྟིང་ནེ་ཡང་ཏེ་ནེ་ཡང་ཁོ་བར་དོའི་ངོ་སྤྲོད་པོ་ཚང་མ་སལ་ཡོད་ཀྱག། འོ་ད་ཏེ་ཚང་མ་ང་ཏང་ལྡེ་མོ་བཅོས་ཏེ་ཀུ་ལེ་ཀུ་ལེ་སྟིང་ནེ་ཡོང་ཅེས་སི་ནོག། ད་དག་ས་ཨི་ཙམ་ཅིག་ཨིན། ཇུ་ལེ།